ທິດາລາວໄດ້ໃຈຄົນໄທທັງປະເທດ ຫຼັງຈາກຮູ້ຂ່າວວ່າຜູ້ຫຼັກຜູ້ໃຫຍ່ທາງລາຊະສຳນັກຈາກໄປ, ນ້ອງກໍອອກມາໂພສເຄື່ອນໄຫວເສົ້າດັ່ງຄົນໄທເບິດສູ່ຜູ້ສູ່ຄົນກະທຳກັນ. ທັກທາຍສະບາຍດີ FC ແຟນຄລັບທຸກໆທ່ານທີ່ເຄົາລົບ ແລະ ນັບຖືເປັນຢ່າງສູງ. ມາຕິດຕາມຂ່າວລ່າສຸດຈາກນ້ອງທິດາລາວ ລູກສາວຂອງພໍ່ໆແມ່ໆ ທີ່ເພິ່ນມີຄວາມເຄື່ອນໄຫວກ່ຽວກັບການຈາກໄປຂອງບຸກຄົນສຳຄັນໃນລາຊະອານາຈັກໄທ. ທ່ານຜູ້ຊົມ FC ແຟນຄລັບ, ເຖິງວ່ານ້ອງທິດາລາວບໍ່ແມ່ນຄົນໄທ, ບໍ່ແມ່ນສາຍເລືອດໄທ, ແຕ່ນ້ອງກະໄດ້ໃຊ້ຊີວິດຢູ່ບົນຜືນແຜ່ນດິນໄທ ແລະ ກຳລັງຈະໄດ້ເປັນລູກບຸນທຳຂອງຄົນໄທ, ກະສ່ຳກັບວ່ານ້ອງເປັນຄົນໄທໄປແລ້ວເຄິ່ງໜຶ່ງ. ການເຄື່ອນໄຫວຄັ້ງນີ້ເນາະ ຈະເຮັດໃຫ້ FC ແຟນຄລັບ ໂດຍສະເພາະພີ່ນ້ອງຊາວໄທ ຈະຮັກຈະຫອມນ້ອງທິດາລາວຫຼາຍຂຶ້ນ. ເຊິ່ງເຈບ່າວລາວເຫັນແລ້ວແຫຼະ, ທີແລກນ້ອງກໍໂພສເຄື່ອນໄຫວຕາມປົກກະຕິເນາະ, ເພາະວ່ານ້ອງກໍຍັງຂຽນໜັງສືໄທບໍ່ທັນຄ່ອງ ບໍ່ທັນແຄ້ວເທື່ອ ແລະ ຕໍ່ມາກໍເຫັນນ້ອງມາປ່ຽນການໂພສ ລົງຮູບ ແລ້ວກໍໂພສບອກວ່າ ນ້ອມສົ່ງສະເດັດສູ່ສະຫວັນຄາໄລ ວ່າຊັ້ນເດ. ອ່ານຈັ່ງໃດເນາະນີ້ເນາະ, ສະຖິດໃນດວງໃຈຕາບນິດນິລັນ, ຂໍນ້ອມລຳລຶກໃນພະມະຫາກະລຸນາທິຄຸນ ອັນມະຫາສານ ມັນກໍ ອັນຫາທີ່ສຸດມິໄດ້ ທີ່ພະອົງທ່ານມີຕໍ່ປະຊາຊົນຊາວລາວໃນແຜ່ນດິນໄທ. ໂອ້ຍ ເບິ່ງແມ, ແຕ່ກໍເຊື່ອວ່າອັນນີ້ໜ້າຈະບໍ່ແມ່ນນ້ອງທິດາລາວ ເພາະນ້ອງອາດຈະຂຽນບໍ່ເກັ່ງຂະໜາດນີ້ເນາະ ທ່ານຜູ້ຊົມ FC ແຟນຄລັບ. ກໍຄືວ່າບໍ່ວ່າຈະເປັນຄົນລາວ, ຄົນຂະເໝນ, ຄົນພະມ້າ, ຄົນອີ່ຫຍັງກໍແລ້ວແຕ່ ໄປໃຊ້ຊີວິດຢູ່ຫັ້ນຫຼາຍຟ້າສິບປີ, ໄປຫາຢູ່ຫາກິນ ຫາເງິນຫາຄຳສົ່ງກັບບ້ານ. ຖ້າໄດ້ຍິນຂ່າວໆແບບນີ້ ທຸກຄົນກໍຕ້ອງອົກສັ່ນຂວັນຜະຫວາ ບໍ່ແຕກຕ່າງຈາກພີ່ນ້ອງຊາວໄທດອກນາ ທ່ານຜູ້ຊົມເນາະ, ເພາະວ່າເພິ່ນກໍເປັນຮົ່ມໂພຮົ່ມໄຊຂອງປະເທດສະຫຍາມເນາະ, ເປັນຮົ່ມໂພຮົ່ມໄຊຂອງປະເທດສະຫຍາມ. ແລ້ວມາມື້ນີ້ເພິ່ນໄດ້ຈາກໄປ. ນີ້ຄືການເສຍໃຈຄັ້ງຍິ່ງໃຫຍ່ອີກຄັ້ງໜຶ່ງ ນັບຕັ້ງແຕ່ ຣ.9 ຕອນ ຣ.9 ຈາກໄປ ໂອ້ຍ ຄົນລາວກໍຮ້ອງໄຫ້ເສຍນ້ຳຕາ. ຮູ້ບໍ່ ເສຍນ້ຳຕາເພາະຫຍັງ? ຄືເຈບ່າວລາວນີ້ເສຍນ້ຳຕາເພາະເພງ, ເພງຂອງຄູສະຫຼາແຕ່ງໄດ້ເໝາະເຈາະອີ່ຫຼີ. ຟັງເດັກນ້ອຍນັກຮຽນເອົາໄປຮ້ອງຕອນເຄົາລົບທຸງຫັ້ນນະ. ໂອ້ຍ ຂົນໜາວແຕກເຜືອບໆ. ແຕ່ວ່າກໍຖາມວ່າເສຍໃຈບໍ່? ກະບໍ່ເຖິງຂັ້ນວ່າເສຍໃຈເນາະ ເພາະວ່າເຮົາຢູ່ຄົນລະປະເທດກັນ. ແຕ່ຖາມວ່າມີຄວາມຊາບຊຶ້ງໃນດວງໃຈບໍ່ ຕອນ ຣ.9 ຈາກໄປ? ກະຊາບຊຶ້ງ ເພາະວ່າລາວກະມີຫຼາຍສິ່ງຫຼາຍຢ່າງທີ່ມາຊ່ວຍເຫຼືອປະເທດຊາດບ້ານເມືອງຂອງປະເທດລາວເຮົາ, ບໍ່ວ່າຈະເປັນການສ້າງຊົນລະປະທານໂຕນັ້ນ ສ້າງຊົນລະປະທານໂຕນີ້, ຊ່ວຍເຫຼືອໂຮງຮຽນນັ້ນ ຊ່ວຍເຫຼືອໂຮງຮຽນນີ້. ນັບຕັ້ງແຕ່ ຣ.9 ຈົນມາຮອດທັງພະເທບ, ທ່ານພະເທບເພິ່ນກໍມາຊ່ວຍເຫຼືອໂຮງຮຽນຊົນເຜົ່າຊົນເຜົ່າ. ໂອ້ ຝ່າຍນັ້ນຝ່າຍນີ້ ເຂື່ອນນັ້ນເຂື່ອນນີ້ ເຮັດຊົນລະປະທານນະ ເດີນຕາມຫຼັງຂອງ ຣ.9 ມາ. ສະຫຼຸບລວມແລ້ວ ຍາດຕິວົງຂອງປະເທດໄທກະມີບຸນຄຸນໃຫຍ່ຫຼວງຕໍ່ປະເທດລາວຂອງພວກເຮົາ. ແລະ ທ່ານນີ້ ເຖິງແມ່ນວ່າເຈບ່າວລາວບໍ່ໄດ້ຂໍ້ມູນທີ່ຊັດເຈນຈະແຈ້ງວ່າເພິ່ນຢູ່ໃນລາຊະສຳນັກ ເພິ່ນຢູ່ໃນຕຳແໜ່ງໂຕໃດ ເປັນສະເດັດພີ່ ເປັນສະເດັດເອື້ອຍຂອງຜູ້ໃດນີ້ ເຈບ່າວລາວບໍ່ຊາບທີ່ແນ່ຊັດ, ຕ້ອງຂໍອະໄພເປັນຢ່າງສູງເດີ. ກະໃຫ້ພີ່ນ້ອງຊາວໄທຄອມເມັນມາຫຼາຍໆ ແລະ ບາງຄຳເວົ້າຄຳວ່າລາຊາສັບ ຄືເຈບ່າວລາວນີ້ບໍ່ຮູ້ຢູ່ແລ້ວ ເພາະວ່າທາງປະເທດລາວນີ້ລົບລ້າງລາຊາສັບ ລົບລ້າງເຈົ້າມະຫາຊີວິດໄປເກືອບ 60 ປີແລ້ວ, ມັນກໍເລີຍບໍ່ຮູ້ ກໍເລີຍວ່າຈະເວົ້າແບບພາສາບ້ານໆນີ້ແຫຼະ, ແຕ່ວ່າເອົາຄວາມຈິງໃຈອອກມາເວົ້າເລົ່າຂ່າວກໍແລ້ວກັນ ທ່ານຜູ້ຊົມ FC ແຟນຄລັບ. ແລະ ກໍບໍ່ຄິດບໍ່ຝັນວ່ານ້ອງທິດາລາວຈະອອກມາເຄື່ອນໄຫວເອີ່ຍເຖິງທ່ານໃນມຸມມອງນີ້ ທ່ານຜູ້ຊົມ FC ແຟນຄລັບ. ອັນນີ້ຄືເໜືອຈິນຕະນາການເວີຍ, ເດັກນ້ອຍອາຍຸ 11 ປີນະ, ເດັກນ້ອຍອາຍຸ 11 ປີ ມີແນວຄິດຈິດໃຈ ຮູ້ຫຼາຍກວ່າຜູ້ໃຫຍ່ ແລະ ລົງມືປະຕິບັດໄດ້ດີກວ່າຜູ້ໃຫຍ່ບາງຄົນດ້ວຍຊ້ຳໄປ. ທ່ານຜູ້ຊົມ FC ແຟນຄລັບ ຢາກໃຫ້ຜູ້ໃຫຍ່ທ່ານໜຶ່ງທີ່ສົ່ງຂໍ້ຄວາມມາດ່າມາຕໍ່ວ່ານ້ອງທິດາລາວ ໃຫ້ເບິ່ງນ້ອງທິດາລາວເອົາເປັນຢ້ຽງຢ່າງແດ່ຊະເປັນຫຍັງ? ທ່ານຜູ້ຊົມ FC ແຟນຄລັບ ແລະນອກຈາກນ້ອງທິດາລາວຈະເຄື່ອນໄຫວແນວນີ້ແລ້ວ ໄປເບິ່ງພໍ່ພູ ສີວິໄລ ກໍເຄື່ອນໄຫວເຊັ່ນດຽວກັນ. ສອງພໍ່ລູກນີ້ເຄື່ອນໄຫວລັກສະນະຮູບແບບດຽວກັນເລີຍທ່ານຜູ້ຊົມ ພ້ອມໆກັນ. ດຽວຈະໄປອ່ານເນາະ ອ່ານຂອງພໍ່ພູ ສີວິໄລ ຈະຊັດເຈນກວ່າວ່າທ່ານຄືຜູ້ໃດເນາະ. ດຽວເຈມບ່າວລາວຊິຂໍອ່ານກ່ອນເດີ. ບ່າວພູ ສີວິໄລ ອອກເຄື່ອນໄຫວເມື່ອ 3 ຊົ່ວໂມງທີ່ຜ່ານມານີ້ບອກວ່າ ນີ້ເນາະ ບ່າວພູ ສີວິໄລ ອອກເຄື່ອນໄຫວວ່າຈັ່ງໃດທ່ານຜູ້ຊົມ? ໃນໂລກປັດຈຸບັນ ເຮົາຈະມີຄວາມສຸກແຕ່ລຳພັງ ໂດຍໄມ່ຄຳນຶງເຖິງຄວາມເດືອດຮ້ອນຂອງຄົນອີກຫຼາຍຄົນທີ່ແວດລ້ອມເຮົາຢູ່ນັ້ນໄມ່ໄດ້. ຜູ້ມີຄວາມເມດຕາຈິດ ຫວັງປະໂຫຍດສ່ວນລວມ ຍ່ອມຮູ້ຈັກແບ່ງປັນຄວາມສຸກເພື່ອຜູ້ອື່ນ ແລະ ພ້ອມທີ່ຈະຊ່ວຍບັນເທົາຄວາມທຸກຂອງຜູ້ອື່ນ ຕາມກຳລັງ ແລະ ໂອກາດສະເໝີ. ພະລາຊະດຳລັດ ໃນພິທີເປີດການປະຊຸມການສັງຄົມສົງເຄາະ ອ່ານວ່າຈັ່ງໃດເນາະ ສາລາສັນຕິທຳ ວັນທີ 2 ເມສາຍົນ. ອັນນີ້ໜ້າຈະເອີ່ຍກ່າວເຖິງ ພໍ່ພູໜ້າຈະເອີ່ຍກ່າວເຖິງຄຳເວົ້າຄຳວ່າທີ່ປະຊາຊົນຊາວໄທຈຳໄດ້ຂຶ້ນໃຈຂອງທ່ານທ່ານນີ້ ເຄີຍກ່າວເອົາໄວ້ວ່າລັກສະນະແບບນີ້ແຫຼະ. ຄືບ່າວພູຢາກຈະເອົາມາຂຽນວ່າ ຢາກຈະສື່ເຖິງຄົນໄທ ຫຼື ຄົນລາວທົ່ວໄປ ໃຫ້ຈຳເອົາຄຳເວົ້າຂອງເພິ່ນ ຄຳສັ່ງຄຳສອນຂອງເພິ່ນໄວ້ ວ່າແບບນີ້ແຫຼະ ທ່ານຜູ້ຊົມ FC ແຟນຄລັບເອີຍ. ເນາະ ນີ້ ກ່ອນໜ້ານີ້ 4 ຊົ່ວໂມງ ບ່າວພູກໍຂໍນ້ອມກາບຝ່າພະບາດ ຂໍໃຫ້ພະອົງສະເດັດສູ່ສະຫວັນຄາໄລ ວ່າຊັ້ນເດ. ສຳນັກພະລາຊະວັງເຜີຍແຜ່ປະກາດ ສົມເດັດພະນາງເຈົ້າສິລິກິດ ພະບໍລົມລາຊິນີນາດ ນີ້ແນ່ ພະບໍລົມລາຊະຊົນນີພັນປີຫຼວງ. ໂອ້ຍ ບໍ່ອ່ານຕໍ່ດີກວ່າ ສະຫວັນນະຄົດ ວ່າຊັ້ນເດ. ຄືເຈມບ່າວລາວອ່ານລາຊາສັບບໍ່ໄດ້ ຕ້ອງຂໍອະໄພຊາວໄທໝົດສູ່ຜູ້ສູ່ຄົນກໍແລ້ວກັນເດີ ທ່ານຜູ້ຊົມ FC ແຟນຄລັບເນາະ. ກໍຝາກຝັງເອົາໄວ້ສ່ຳນີ້ກໍແລ້ວກັນ. ບໍ່ຄິດບໍ່ຝັນວ່ານ້ອງທິດາລາວຈະເຄື່ອນໄຫວເນາະ ເຖິງການຈາກໄປຂອງບຸກຄົນທີ່ສຳຄັນທີ່ສຸດອີກທ່ານໜຶ່ງໃນປະເທດໄທ ກຳລັງພາກັນເສົ້າໝອງທົ່ວປະເທດ. ໃນຖານະທີ່ຂ້ອຍທຳຂ່າວທຳຄລິບກ່ຽວກັບໝໍລຳໄທ ຂ້ອຍກໍຕ້ອງຂໍສະແດງຄວາມເສຍໃຈມາ ນະ ທີ່ນີ້ດ້ວຍ. ຂໍແບ່ງເບົາຄວາມທຸກໂສກຈາກພີ່ນ້ອງຊາວໄທມາໄວ້ອ້ອມອົກອ້ອມໃຈຂອງເຈບ່າວລາວອີກຄົນໜຶ່ງກໍແລ້ວກັນ. ຕ້ອງຂໍອະໄພອີ່ຫຼີ ຄຳເວົ້າຄຳຈາ ຄຳພູດໂຕໃດອາດຈະບໍ່ຖືກບໍ່ຕ້ອງ ຄຳລາຊາສັບ ຕ້ອງຂໍໂທດເດີ. ຄລິບນີ້ຝາກຝັງເອົາໄວ້ສ່ຳນີ້ກໍແລ້ວກັນເນາະ. ສະບາຍດີ.